နီရင်ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနိန် 2025 ခုနစ် ဇွန်လ 16 ရက်နိ၊ 3 လနိ ညစဉ်ပိုင်း 8 နာရီအချိန်မှာ နီရင်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွန်မ နော်ခင်က တာဝန်ယူ တင်ဆက်ပီးလဝ် ဖြစ်ပါရေ။ ဒေနိမှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူမှာ တပ်မ 11 နှင့် တပ်မ 99 ပူးပေါင်းတပ်ဖွဲ့ တစ်ခုလုံးစွာ AA ဘက်မှာ လက်နက်ချ အလင်းဝင်ခရေ ဆိုရေ သတင်း၊ ကျောက်ဖြူ တိုက်ပွဲမှာ အောက်ခရံာ် ဒေသကနေ ဗိုလ်အဆင့်အထိ အမိန့်နာခံမှု မရှိရေ အတွက်နှင့် စစ်ကောင်စီ အရာရှိကြီးတိ သေဆုံးနီကေစွာ ဖြစ်တေ ဆိုရေ သတင်းနှင့် လူမှုကွန်ရက်မှာ ဝေဖန်ရေးသားလို့ ဆိုပနာ မင်းပြား ဒေသခံ နှစ်ယောက်ကို စစ်ကောင်စီက ဖမ်းဆီး အမှုဖွင့်ခရေ ဆိုရေ သတင်း အပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူ မြို့နယ်မှာ ဖြစ်ပွားနီရေ တိုက်ပွဲတိ အတွက် စစ်ကောင်စီ တပ်မ 11 နှင့် တပ်မ 99 ပူးပေါင်းတပ်ဖွဲ့ တစ်ခုလုံးစွာ အာရက္ခတပ်တော် AA ဘက်မှာ လက်နက်ချ အလင်းဝင်လာခရေ လို့ သတင်းရရှိပါရေ။ ယင်း တပ်ဖွဲ့ဝင်တိစွာ မေလ အတွင်းက လက်နက်ချခခဲ့ပြီး ယင်း အထဲမှာ စစ်ကြောင်းမှူး တပ်ရင်းမှူး အဆင့် အရာရှိတိလည်း ပါဝင်ရေ လို့ AA နှင့် နီးစပ်ရေ စစ်ရေးသတင်းသမား တစ်ယောက်က နီရင်ဇရာကို ပြောပါရေ။ အာရက္ခတပ်တော် ထိန်းချုပ်ထားရေ မင်းတပ်တောင်ကို ထိုးစစ်ဆင်ဖို့လာရေ တပ်မ 11 နှင့် တပ်မ 99 ပူးပေါင်းတပ်ဖွဲ့က တပ်ဖွဲ့ဝင်တိစွာ ပြိုင်းစေ့ကေ နှင့် မင်းတပ်တောင် ကြားမှာ စစ်မတိုက်ဘဲ AA ဘက်မှာ လက်နက်ချ အလင်းဝင်ခကေစွာ ဖြစ်တေ လို့ သူက ဆက်ပြောပါရေ။ အင်အား 70 လောက် ပါရေ ယင်း စစ်တပ် တပ်ရင်းစွာ ရေးတပ်ရင်းကနေ ထွက်ပြေးလာစွာ ဖြစ်ပနာ AA ထိန်းချုပ်ထားရေ နေရာတိကို ပြန်တိုက်ဖို့ အထက်က အမိန့်ပီးစွာကို မတိုက်ဝံ့လို့ လက်နက်ချ အလင်းဝင်ခစွာ ဖြစ်တေ လို့ ဆိုပါရေ။ ယင်း တပ်ရင်းစွာ AA ဘက်မှာ အလင်းမဝင်ခွင့်ကားပုံ အလင်းဝင်ဖို့ အတွက် ကြိုးစား ဆက်သွယ်ခပြီးရေ နောက် လက်နက်ချ အလင်းဝင်ခစွာ ဖြစ်တေ လို့ စစ်ရေးသတင်းသမားတိက ပြောပါရေ။ ကျောက်ဖြူ အခြေစိုက် တပ်ရင်းတိ အထဲမှာ စစ်ကောင်စီ တပ်သားတိ ဖရိုဖရဲ ဖြစ်နီပြီး ထွက်ပြေးစွာတိ များလာရေ အတွက် ဖုန်းဆက်စွာတိကအစ ပိတ်ပင်ခံထားရပနာ အပါကဲ စောင့်ကြည့်စွာတိကို ပါ ခံနီရရေ လို့ စစ်တပ် မိသားစုဝင် တစ်ယောက်က နီရင်ဇရာကို ပြောပါရေ။ ပြီးခရေ မေလ နောက်ဆုံးအပတ်ကခါလည်း ကျောက်ဖြူ မြို့နယ် အတွင်းမှာ ဖြစ်ပွားနီရေ တိုက်ပွဲ အတွက် တိုင်းစစ်ဦးစီးမှူး ပထမတန်း ကပအမ 7 37532 ဒုတိယ ဗိုလ်မှူးကြီး ကျော်လင်းကြိုင် အပါအဝင် စစ်သုံ့ပန်း အမြောက်အများကို အာရက္ခတပ်တော် AA က လာရောက်ဖမ်းဆီး ရမိခပါရေ။ ကျောက်ဖြူ မြို့ အနား ပတ်ဝန်းကျင်မှာ ဖြစ်ပွားနီရေ တိုက်ပွဲတိ အတွက် စစ်ကောင်စီ တပ်မမှူး အဆင့်ရှိရေ ဗိုလ်မှူးချုပ် တစ်ယောက် တိုက်ပွဲမှာ သေဆုံးခပြီး နောက်ထပ် ဒုဗိုလ်မှူးကြီး တစ်ယောက်လည်း AA ဘက်မှာ ဖမ်းဆီးခံခရရေ အတွက်နှင့် ကျောက်ဖြူ မြို့ အခြေစိုက် တပ်ရင်းတိမှာ ထွက်ပြေးရေ လူတိ လက်နက်ချရေ လူတိနှင့် ဖရိုဖရဲ ဖြစ်နီရေ လို့ သိရပါရေ။ ကျောက်ဖြူ တိုက်ပွဲ အတွက် ကစဉ့်ကလျား ထွက်ပြေးလွတ်မြောက်နီရေ စစ်ကောင်စီ တပ်သားတိကို အာရက္ခတပ်တော်က နေ့တိုင်းဆိုရေ ပိုင် ဖမ်းဆီးရမိနီရေ လို့လည်း နောက်ထပ် ဒေသအတွင်းက စစ်ပွဲ အခြေအနေကို အနီးကပ် စောင့်ကြည့်နီရေ နိုင်ငံရေးသမား တစ်ယောက်ကလည်း နီရင်ဇရာကို ပြောပါရေ။ နောက်သတင်း တစ်ပုဒ်ကတော့ခါ ကျောက်ဖြူ မြို့နယ်မှာ ဖြစ်ပွားနီရေ တိုက်ပွဲတိ အတွက် ဗိုလ်အဆင့် အပါအဝင် အောက်ခရံာ် တပ်သားတိ အထိ အမိန့်နာခံမှု မရှိဘဲ တိုက်ပွဲဝင်ဖို့ ငြင်းဆန်နီကေစွာ ကြောင့် အထက် အရာရှိကြီးတိ သေဆုံးနီရစွာ ဖြစ်တေ လို့ စစ်ရေးသတင်းသမား တစ်ယောက်က ပြောပါရေ။ ရှေ့တန်းမှာ ဦးဆောင်ရေ ဗိုလ်အဆင့်တိ တောင် ထွက်ပြေးစွာတိ များလာရေ အတွက်နှင့် အောက်ခရံာ် အဆင့်က အမိန့်မနာခံကေပျက် ဖြစ်လို့ နောက်ကနေ ညွှန်ကြားနီရေ စစ်ကောင်စီ အရာရှိစွာ စနိုက်ပါ ထိပနာ သေဆုံးနီကေစွာ ဖြစ်တေ လို့ သူက ပြောပါရေ။ မြမကြာခင် ရက်ပိုင်း အတွင်းကလည်း သေနတ်ဒဏ်ရာရလို့ အရာရှိ လေးယောက်ကို ရန်ကုန် မြို့ကို လေယာဉ်နှင့် အရေးပေါ် ယူဆောင်လာရပြီး ယင်း အထဲမှာ ကျောက်ဖြူ မြို့ကို နောက်ဆုံးအခေါက် စစ်ကူ ပို့ခံခရရေ ခမရ 211 က ဒုတပ်ရင်းမှူး ဗိုလ်မှူး ဝင်းသန်းစွာ လည်း မင်္ဂလာဒုံ စစ်ဆေးရုံမှာ ဇွန်လ 9 ရက်နေ့က သေဆုံးလာခပျက် ဖြစ်တေ လို့ သိရပါရေ။ 2025 ခုနစ် မေလ 26 ရက်နေ့က ခါလည်း ကျောက်ဖြူကို ဗမာပြည်ကနေ အင်အား လာဖြည့်ချထားရေ တပ်မ 11 က နည်းဗျူဟာမှူး ဗိုလ်မှူးချုပ် ကျော်မိုးအောင် စွာ လည်း စနိုက်ပါ ထိမှန် သေဆုံးခရေ ပိုင် နောက်ထပ် တပ်ရင်းမှူး အဆင့် ဗိုလ်မှူးကြီး အဆင့်အထိ သေဆုံးစွာတိ ရှိနီရေ လို့ သိရပါရေ။ စစ်ကောင်စီ တိုင်းစစ်ဦးစီးမှူး ပထမတန်း ကပအမ 7 37532 ဒုတိယ ဗိုလ်မှူးကြီး ကျော်လင်းကြိုင် နှင့် စစ်ကောင်စီ တပ်ဖွဲ့ဝင် 15 ယောက် လောက်ကို အာရက္ခတပ်တော် AA က လာရောက် ဖမ်းဆီးရမိခစွာ ရေ အောက်ခရံာ် တပ်သားတိ စစ်မတိုက်ချင်ဘဲ ထွက်ပြေးလာကေရေ ပိုင် AA ဘက်မှာ လက်နက်ချလာလို့ ဖြစ်တေ လို့ သိရပါရေ။ ယွန်း ဒုတိယ ဗိုလ်မှူးကြီး ကျော်လင်းကြိုင်ကို 2025 ခုနှစ် မေလ 30 ရက်နေ့ မွန်းလွဲ 3 နာရီလောက်က ကျောက်ဖြူမြို့နယ် မော်တာတောင် ကျေးရွာ မြောက်ဘက် မီတာ 600 လောက်အကွာက စက်မှုလက်မှု သင်တန်းကျောင်းအနားမှာ ဖြစ်ပွားခဲ့ရေ တိုက်ပွဲအတွင်း AA က လာရောက်ဖမ်းမိခစွာ ဖြစ်ပါရေ။ စစ်ကောင်စီစွာ ကျောက်ဖြူမြို့ အမှတ် 37 တပ်ရင်းမှာ စစ်သားအင်အား ထောင်နဲ့ချီလို့ ဖြည့်တင်းထားကေလေ့ တိုက်ပွဲမှာ ကျရေလူ၊ ထွက်ပြေးရေလူ၊ လက်နက်ချရေလူတိ များလာနေပြီးကေ အာရက္ခတပ်တော်ဘက်မှ လက်နက်ချရေလူနဲ့ ဖမ်းမိထားရေလူစွာ အယောက် 200 ကျော်အထိ ရှိနေပြီလို့ ကျောက်ဖြူ စစ်ရေးသတင်းသမား တစ်ယောက်ကလေ့ နရိန်ဇရာကို ပြောပါရေ။ အမှတ် 37 တပ်ရင်းကို ကျောက်ဖြူနဲ့ 6 မိုင်လောက်အကွာက ပြိုင်းစံကေ ကျေးရွာအနား ဒိုတဲတောင်ထက်မှာ တည်ထားပြီးကေ ယွန်းတပ်ရင်းစွာ ကျောက်ဖြူမြို့အတွက် စစ်ကောင်စီ နောက်ဆုံးခံတပ်လို့ သိရပါရေ။ ယွန်းဒိုတဲတောင်ကြော တစ်လျှောက်နဲ့ ကျောက်ဖြူ မအီကားလမ်းနဲ့ လယ်ကွင်းတိမှာ ရာနဲ့ချီရေ စစ်ကောင်စီတပ်သားတိ ရုပ်အလောင်းတိ ပြန့်ကျဲလို့ ရှိနေပြီးကေ စစ်ကောင်စီဘက်က အကျအဆုံး များပြားနေရေလို့ ဒေသခံတိက ပြောပါရေ။ ကျောက်ဖြူမြို့နယ်အတွင်းမှာ အမှတ် 37 တိုက်ခိုက်ရေး တပ်ရင်း၊ ခလရ 34၊ ခမရ 542၊ ခမရ 543 နဲ့ ဓညဝတီ ရေတပ်ဌာနချုပ်တို့ တည်ရှိပြီးကေ ကျောက်ဖြူမြို့ အခြေစိုက်စခန်းတိနဲ့ တပ်ရင်းတိစွာ အယွန်း AA က သိမ်းပိုက်ခဲ့ရေ အမ်း၊ တောင်ကုတ်တို့က စစ်စခန်းတိလောက် ခိုင်မာမှုမရှိလို့ စစ်ရေးလေ့လာအကဲခတ်ရေလူတိက ပြောပါရေ။ အယားသတင်းတစ်ပုဒ်ကတော့အခါ လူမှုကွန်ရက်မှာ ဝေဖန်ရေးသားလို့ဆိုပနာ ရခိုင်ပြည် မင်းပြားမြို့နယ်က ဒေသခံ နှစ်ယောက်ကို စစ်ကောင်စီက ဖမ်းဆီးလိုက်ရေလို့ သိရပါရေ။ ဖမ်းဆီးခံထားရရေလူ နှစ်ယောက်ကတော့အခါ မင်းပြားမြို့နယ် ငရမကျေးရွာက သန်းထွန်းနဲ့ မင်းပြားမြို့နယ် မင်းဘူးကျေးရွာက ခိုင်ဖြိုးခန့် ခေါ် အငိုသံတို့ ဖြစ်ခဲ့ပါရေ။ သူတို့ကို ဇွန်လ 14 ရက်နေ့ ညစာပိုင်းမှာ ဖမ်းဆီးခစွာ ဖြစ်တီလို့ ဒီနေ့ ဇွန်လ 16 ရက်နေ့ထုတ်တေ စစ်ကောင်စီပိုင် သတင်းစာတိမှာ ဖော်ပြထားပါရေ။ နိုင်ငံတော် တည်ငြိမ်အေးချမ်းရေးကို ပျက်ပြားစေဖို့ ရည်ရွယ်ပနာ လူမှုကွန်ရက်စာမျက်နှာထက်မှာ လှုံ့ဆော်စွာ ဝါဒဖြန့်စွာတိကို ပြုမူလုပ်ဆောင်ခရေ သန်းထွန်း ဖေ့စ်ဘွတ်အကောင့်ပိုင်ရှင် မင်းပြားမြို့နယ် ငရမကျေးရွာနေ သန်းထွန်းကို ည 6 နာရီ 50 မိနစ်မှာ၎င်း၊ ခိုင်ဖြိုးခန့် ဖေ့စ်ဘွတ်အကောင့်ပိုင်ရှင် ဖြစ်သူ မင်းပြားမြို့နယ် မင်းဘူးကျေးရွာနေ ခိုင်ဖြိုးခန့် ခေါ် အငိုသံကို ည 9 နာရီမှာ၎င်း သက်ဆိုင်ရာ ရဲစခန်းအသီးသီးမှာ တရားဥပဒေနဲ့အညီ ဖမ်းဆီးထိန်းသိမ်း အမှုဖွင့်လိုက် အရေးယူခရေလို့ သတင်းရရှိရေလို့ ဖော်ပြထားပါရေ။ သူတို့နှစ်ယောက်ကို ဇာနေရာမှာ ဖမ်းဆီးခလေ ဆိုစွာကိုတော့ခါ ဖော်ပြမထားပါ။ စစ်ကောင်စီစွာ ပြီးခဲ့ရေ မတ်လ 15 ရက်နေ့ကခါလေ့ လူမှုကွန်ရက်ထက်မှာ ဝေဖန်ရေးသားလို့ဆိုပနာ မန္တလေးတိုင်း ပြင်ဦးလွင်မြို့နယ် ရေချမ်းဦးကျေးရွာမှာ စစ်ဘေးတိမ်းရှောင်နေရေ တောင်ကုတ်ဒေသခံ ကိုနေစိုး၊ သူရိယစိုးကို ဖမ်းဆီးအမှုဖွင့်လိုက် အရေးယူခပါရေ။ စစ်အာဏာသိမ်းရေ အချိန်ကနေစလို့ ရခိုင်အပါအဝင် မြန်မာတစ်နိုင်ငံလုံးမှာ အခုနှစ် ဖေဖော်ဝါရီလကုန်အထိ လူမှုကွန်ရက်ထက်မှာ ဝေဖန်ရေးသားမှုတိနဲ့ အွန်လိုင်းထက်မှာ ပြောဆိုဆက်သွယ်မှုကြောင့် စစ်ကောင်စီဘက်မှ ဖမ်းဆီးအရေးယူခံရရေလူ 1884 ယောက် ရှိခရေလို့ Data for Myanmar က ဖေဖော်ဝါရီလ 28 ရက်နေ့ကခါ ထုတ်ပြန်ထားပါရေ။ အယားသတင်းတစ်ပုဒ်ကတော့အခါ စစ်ကောင်စီက အခိုင်အမာတပ်စွဲပြီးကေ အာရက္ခတပ်တော် AA ကို ခုခံတိုက်ခိုက်ခရေ မောင်တောမြို့က မြို့မကညွတ်တန်းရပ်ကွက်ကို မိုင်းရှင်းလင်းပေးဖို့ ဒေသခံတိက တောင်းဆိုနေခဲ့ပါရေ။ ယွန်းရပ်ကွက်မှာ စစ်ကောင်စီတပ်၏ အခိုင်အမာတည်ဆောက်ထားခရေ နခခ 5 ကားကင်းစခန်းကြီး တည်ရှိခရေပိုင် ခိုင်မာကြံ့ခိုင်ရေ အိမ်တိထဲမှာလေ့ စစ်ကောင်စီနဲ့ စစ်သင်တန်းဆင်း လက်နက်ကိုင်မှုဆောင်တိ အများဆုံး အခြေချနေထိုင်ခခဲ့ပြီးကေ AA ထိုးစစ်ကို ခုခံခခဲ့ရေအတွက် တိုက်ပွဲအများဆုံး ဖြစ်ပွားခရေ ရပ်ကွက်တစ်ခုလေ့ ဖြစ်ပါရေ။ ယွန်းအတွက်နဲ့ ယွန်းရပ်ကွက်ထဲမှာ မိုင်းနဲ့ စစ်ကျန်လက်နက်ပစ္စည်းတိ အများအပြား ကျန်နေနိုင်ရေအတွက် ရပ်ကွက်ထဲက စစ်ဘေးရှောင်အများစုစွာ ပြန်လို့ ဝင်ရောက်နေထိုင်နိုင်စွာ မရှိသေးရေအတွက်နဲ့ AA အနေနဲ့ ရှင်းလင်းပေးဖို့ ဒေသခံတိက တောင်းဆိုနေခဲ့စွာ ဖြစ်ပါရေ။ ယွန်းရပ်ကွက်မှာ BAJ ရုံးနဲ့တတူ လူမှုဝန်ထမ်းကယ်ဆယ်ရေးနဲ့ ပြန်လည်နေရာချထားရေးရုံး၊ ဘေးအန္တရာယ်ဆိုင်ရာ စီမံခန့်ခွဲရေးရုံး စရေ ရုံးအဆောက်အအုံတိလေ့ ရှိရေလို့ သိရပါရေ။ ယွန်းရပ်ကွက်မှာ အိမ်ထောင်စု 1000 လောက် ရှိကေလေ့ စစ်ရှောင်လာခခဲ့တေ အိမ်ထောင်စု 800 ကျော်စွာ လက်ရှိမှာ မိုင်းနဲ့ စစ်ကျန်လက်နက်တိ အန္တရာယ်နဲ့ စစ်ကောင်စီ လေကြောင်းအန္တရာယ်တို့ကို စိုးရိမ်ပြီးကေ ပြန်လို့ ဝင်ရောက်နေထိုင်နိုင်စွာ မရှိသေးလို့ ဒေသခံမွတ်စလင်တစ်ယောက်က နရိန်ဇရာကို ပြောပါရေ။ မောင်တောမြို့သားက စစ်ဘေးရှောင် ဟိန္ဒူ၊ ရခိုင်နန့် မွတ်စလင်ရေကောတိကို AA က ပြီးခါရေ ဇန်နဝါရီလ 1 ရက်နေ့ကနေစလို့ ပြန်လို့ ဝင်ရောက်နေထိုင်ခွင့် ပြုထားခါရေလို့ သိရပါရေ။ ယောပိုင်ပြင် မြို့မ ကညွန်တင်းရပ်ကွက်မှာလည်း စစ်ဘေးရှောင်တိ ပြန်လို့ ဝင်ရောက်နေထိုင်ခွင့်ကို ပြီးခါရေ မတ်လ 1 ရက်နေ့ကနေစလို့ ခွင့်ပြုခါကေလေ လက်ရှိမှာ အိမ်ထောင်စု 200 လောက်ရာ ဝင်လို့ နေနီသီးရေလို့ သိရပါရေ။ AA စော မောင်တောမြို့နယ် တစ်ခုလုံး အပါအဝင် ရခိုင် ဘင်္ဂလားဒေ့ရှ် နယ်စပ်အရှည် ကီလိုမီတာ 271၊ 168.4 မိုင်ကို ပြီးခါရေ 2024 ခုနှစ် ဒီဇင်ဘာလ 8 ရက်နေ့ကနေစလို့ အလုံးစုံ သိမ်းပိုက်ထိန်းချုပ်ထားခါစော ဖြစ်ပါရေ။ ယောနောက် မောင်တောဒေသအတွင်းမှာ မိုင်းရှင်းလင်းရေးတိကိုလည်း တစိုက်မတ်မတ် ပြုလုပ်ခါစောမှာ မြို့မ ကညွန်တင်းရပ်ကွက် နခခ 5 ၏ ခံစည်းရိုး အနားတစ်ဝိုက်မှာ လက်ရှိအချိန်အထိ AA က မြေမြှုပ်မိုင်း အလုံးရေ 3000 လောက်ကို အောင်မြင်စွာ ရှင်းလင်းနိုင်ခါပျက် ဖြစ်တီလို့ သိရပါရေ။ ဆက်လက်ပြီးကေ ကျောက်ဖြူမြို့နယ်က စက်လှေနန့်တတူ ငါးဖမ်းထွက်ရေ ငါးဖမ်းသမား သုံးယောက်ကို စစ်ကောင်စီနေဗီက ဖမ်းဆီးလိုက်ခါပြီးရေနောက် အဆက်အသွယ်မရပဲ ပျောက်ဆုံးနေရေဆိုရေ သတင်းကို တင်ဆက်ပေးပါမယ်။ ဖမ်းဆီးခံခါရရေ လူတိကတော့ခါ ကျောက်ဖြူမြို့နယ် သီးချောင်းရွာက ဦးဖိုးတင် 68 နှစ်၊ ကိုဒေါင်းဂရိ 20 နှစ် နန့် ကိုထားမြင့်ကျော် 20 နှစ်တို့ ဖြစ်ကေပါရေ။ သူရို့စော ဇွန်လ 4 ရက်နေ့မှာ ကျောက်ဖြူမြို့နယ်က ငါးဖမ်းထွက်လာရေ အချိန်မှာ မြေပုံမြို့နယ်က ငပတုံနန့် ပြင်ဝန်းဖက်မှာ တင်ထားရေ စစ်ကောင်စီ နေဗီတိက စက်လှေနန့်တတူ ဖမ်းဆီးလိုက်ခါစော ဖြစ်တီလို့ ကျောက်ဖြူဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ သူရို့ကို ကျောက်ဖြူမြို့နယ် သီပုတ်တောင်က ဓညဝတီ ရေတပ်ဌာနချုပ်ကို ဖမ်းဆီးခေါ်ဆောင်လိုက်ခါရေလို့ ဒေသခံတစ်ယောက်က နရိန်ဇရာကို ပြောပါရေ။ ပြီးခါရေ မေလအတွင်းကခါလည်း ပေါက်တောမြို့နယ် တန်းတောင်ရွာက ငါးဖမ်းထွက်ရေ အမျိုးသား ခြောက်ယောက်ကို ငါးဖမ်းစက်လှေတစ်စီးနန့်တတူ ပင်လယ်ပြင်မှာ ကင်းလှည့်နေရေ စစ်ကောင်စီနေဗီက ဖမ်းဆီးလိုက်ပြီးကေ ကျောက်ဖြူမြို့နယ်က ဓညဝတီ ရေတပ်ဌာနချုပ်ကို ပို့ဆောင်ခါပနာ လက်ရှိအချိန်ထိ မိသားစုနန့် အဆက်အသွယ်မရကေသီးလို့ သိရပါရေ။ ပြီးခါရေ မတ်လအတွင်းကခါလည်း ကျောက်ဖြူမြို့နယ် ချောင်းမပြင်ရွာနန့် ကမ်းပင်လယ်နားရွာက ငါးဖမ်းထွက်ရေ ရေလုပ်သား ကိုးယောက်ကို စစ်ကောင်စီ ရေတပ်က ဖမ်းဆီးပြီးကေ အမှုဖွင့်ထားရေလို့ သိရပါရေ။ စစ်ကောင်စီနေဗီတိစော ပေါက်တောမြို့နယ်က မြေငုံကျွန်းခေါ် စံတချောင်ကျွန်း၊ ဖဒူကျွန်း၊ စံနမော်ကျွန်း စရေ စစ်တွေ ကျောက်ဖြူ မြေပုံ ရေလမ်းကြောင်းတိမှာ အလှအပြင် လုပ်နေကေရေ ငါးဖမ်းစက်လှေတိနန့် စက်တပ်လောင်းချေတိကို ဖမ်းဆီးစော်တီ လုပ်နေရေပိုင် သေနတ်နန့် လိုက်ပစ်စော်တီ ရှိနေရေလို့ ဒေသခံတိက ပြောပါရေ။ ရခိုင်မှာ အာရက္ခတပ်တော် AA နန့် စစ်ကောင်စီတပ်ရို့ တိုက်ပွဲစတင်ခါရေ 2023 ခုနှစ် နိုဝင်ဘာလကနေစလို့ စစ်ကောင်စီက ရခိုင်ဒေသခံ ရေလုပ်သားတိကို ငါးဖမ်းခွင့် တားမြစ်ထားပြီးကေ မတရားဖမ်းဆီး ငွေညှစ်စော်တီ ပြုလုပ်လာစော် ဖြစ်ပါရေ။ ဒေနေ့တွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခါစော်ပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခါပါပြီ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနန့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော် ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော် ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နဲ့ ကိုယ်တောင်းဆိုချင်ရေ တေးသီချင်းကို နရိန်ဇရာ TV နယူးချန်နယ်မှာ မက်ဆေ့ချ် ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေတီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။